ପିଲା ଦୁଇଟା ଯୋଉ ଆମର ଚାଲିଗଲେ, ଆମେ କି ପାଇବୁ ସେ ପିଲା ଦୁଇଟାକୁ? ଆଉ ଏବେ ପର୍ଯ୍ୟନ୍ତ ରାତିରୁ ଘଟଣା ଘଟିଲା, ପ୍ରଶାସନ ତରଫରୁ କେହି ବି ଆସିନି। ଏଇ ଯୋଉ ରୋଡ ଉପରେ ଏମିତି ଅତ୍ୟାଚାର କରିକି ଯାଉଛି ପବ୍ଲିକକୁ, କାହା ଗାଡ଼ି ବାଲାକୁ ମାରୁଛି, କୋଉ ମୋଟରସାଇକେଲ ବାଲାକୁ ମାରୁଛି, କିଏ ଘର ଦୁଆରେ ଛିଡ଼ା ହେଇକରି ମରିଯାଉଛି ଏବଂ ତାଙ୍କର କିଛି ଗୋଟେ ଚିନ୍ତାଧାରା ନାହିଁ ବା ଇଏ ଟାଇପ୍ର କରିକି ରଖିଦେଉଛନ୍ତି। ଆଜି ତା ଉଦ୍ଦେଶ୍ୟରେ ଆମେ ଗାଡ଼ିକୁ ବନ୍ଦ କରିଛୁ ଏଠି। ମୁଁ ଶ୍ରୀ ରତିକାନ୍ତ ରାଉତ, ମୋ ଡାଳିମା ଗ୍ରାମ ପଞ୍ଚାୟତର ଏକ୍ସ ସରପଞ୍ଚ ଜଣେ। ଆଜି ଆମ ଡାଳିମା ଗ୍ରାମର ମେନ୍ ରୋଡ଼ରେ ବଜାର ଉପରେ ଜଣେ ଅତି ନିରୀହ ଗରିବ ଘର ଇଏରେ ଚଢ଼ିଗଲା ଟ୍ରକ୍ ଏବଂ ଦୁଇଟା ଜୀବନ, ଧନଜୀବନ ନଷ୍ଟ କରିଦେଲା। ଏଠି ଆଇରନ୍ ଗାଡ଼ି ଦୀର୍ଘ ଦିନରୁ ଚାଲିଛି, ବହୁତ ଭିଡ଼ ନେଇକରି ଚାଲୁଛି ଏବଂ ଓଭରଲୋଡ଼ ଯାହା ବି ନେଇକି ଯାଉ, ତାଙ୍କ ଭିତରେ କମ୍ପିଟିସନ୍ କରିକି ଏଠି ରୋଡ଼ ଉପରେ ଆସି ସାଇଡ଼୍ରେ, ରୋଡ଼ ସାଇଡ଼୍ରେ ଲୋକ ଅଛନ୍ତି, ତାଙ୍କ ଘର ଲୋକ ବାହାରିଛି କି ଦୁଆରେ, ତାଙ୍କୁ ଟେମ୍ପୋ ସାଙ୍ଗରେ ମିଶେଇ ମାରିକି କାଲି ରାତି 10:30, 11ଟା ଭିତରେ ନଷ୍ଟ କରିଦେଇକି ପଳେଇଲା। ଯାଇ ପୁଣି ଆଉ ଗୋଟେ ଜାଗାରେ କେଠି ଆକ୍ସିଡେଣ୍ଟ କଲା ତିରିଂ ପାଖାପାଖି ଏବଂ ଗାଡ଼ି ପାଲଟି ହେଇଗଲା। ଡ୍ରାଇଭର ଭୟଭୀତ ହେଇକରି ଇଏ କଲା। ରାସ୍ତାରୋକ ହେଇଛି, ଆପଣ ରାସ୍ତାରୋକ କରୁଛନ୍ତି, ଆପଣଙ୍କର ଦାବି କ'ଣ ରହିଛି? ଆମର ଦାବି, ରାସ୍ତାରୋକ କରିଛୁ ଆମେ ବାରମ୍ବାର ସରକାରଙ୍କୁ ଜଣାଇଲା ସତ୍ତ୍ୱେ ଏଠି ଥରେ ହୁଡ଼ୁହୁଡ଼ୁରେ ଆସିଲା, ତା ଗଛ ପଡ଼ିଗଲା, ସେ ଲୋକକୁ କିଛି ବେନିଫିଟ୍ ମିଳିଲାନି। ଆଜି ପୁଣି ଏଇ ଟ୍ରକ୍ ଗାଡ଼ି ପାଇଁ ଆମେ ସବୁବେଳେ ବମ୍ଫର ଆଉ ଇଏ ପାଇଁ କହୁ ଯେ ଗାଡ଼ି ଘୋଡ଼ାକୁ ଆପଣ କଣ୍ଟ୍ରୋଲ କରନ୍ତୁ। ସେମାନେ ଥାନାବାଲା କହୁଛନ୍ତି ଆମ କଣ୍ଟ୍ରୋଲରେ ରହୁନାହାନ୍ତି ଏମାନେ ଗାଡ଼ିବାଲା। ତେଣୁ ଆମେ ଚାହୁଁଛୁ, ସରକାରକୁ ଅନୁରୋଧ କରୁଛୁ ଯେ 2 ନମ୍ବର ଗାଡ଼ି ତ ଏକ ତ ଓଭରଲୋଡ଼ ଆସୁଛି, କେଉଁଠୁ ଆସୁଛି କି ଗାଡ଼ି ଆମେ ଜାଣିପାରୁନୁ। ଏଇ ଯେଉଁ ରୋଡ଼ ଉପରେ ଏମିତି ଅତ୍ୟାଚାର କରିକି ଯାଉଛି ପବ୍ଲିକକୁ, କାହା ଗାଡ଼ିବାଲାକୁ ମାରୁଛି, କେଉଁ ମୋଟରସାଇକେଲ ବାଲାକୁ ମାରୁଛି, କିଏ ଘର ଦୁଆରେ ଛିଡ଼ା ହେଇକରି ମରିଯାଉଛି ଏବଂ ତାଙ୍କର କିଛି ଗୋଟେ ଚିନ୍ତାଧାରା ନାହିଁ ବା ଇଏ ଟାଇପ୍ର କରିକି ରଖିଦେଉଛନ୍ତି। ଆଜି ତା ଉଦ୍ଦେଶ୍ୟରେ ଆମେ ଗାଡ଼ିକୁ ବନ୍ଦ କରିଛୁ ଏଠି। ତାର ଗୋଟେ ମୀମାଂସା ଚାହୁଁଛୁ। କଲେକ୍ଟର ମହୋଦୟ ଆସନ୍ତୁ କି ସବ୍ କଲେକ୍ଟର ଆସନ୍ତୁ, କେହି ହାୟର ଅଥରିଟି ଆସନ୍ତୁ, ମାଇନିଂ ବାଲା ଆସନ୍ତୁ, ସେ ଗାଡ଼ି ଓନର ଆସନ୍ତୁ ଏବଂ ତାର ଯେଉଁ ଘରବାଲାର ଟେମ୍ପୁ, ମୋଟରସାଇକେଲ, ତା ଘର ଏବଂ ଧନ, ଦୁଇଟା ଜୀବନ ନଷ୍ଟ କରିଦେଲେ। ଦୁଇଟା ଜୀବନ, ଗୋଟେ ଜୀବନ ଏମିତି ନଷ୍ଟ କରିଛନ୍ତି, ତାର ବଂଶ ବୁଡ଼େଇ ଦେଲେ। ତାର ଗୋଟେ ପୁଅ ଥିଲା, ସେ ପୁଅକୁ ନଷ୍ଟ କରିଦେଲେ। ଆଉ ଜଣକାର ବି ଦୁଇଟା ପୁଅ, ଗୋଟେ ସେଟା ବଡ଼ ପୁଅ, ରୋଜଗାରକ୍ଷମ ପୁଅ, ବାପାକୁ ସାଥ ଦେଉଥିଲା, ବାପ ବି ତାର ପେସେଣ୍ଟ, ସେ ବାପ ବି ଆକ୍ସିଡେଣ୍ଟ ହେଇକରି ବଞ୍ଚିଛି ଏବଂ ସେ ବି ବହୁତ ଦୁଃଖ କଷ୍ଟରେ ଚଳୁଛି। ତାଙ୍କୁ ସାଥ ଦେଉଥିଲା ସେ ଛୁଆ, ସେ ଛୁଆ ନଷ୍ଟ ହେଇଗଲା। ତେଣୁ ଆମେ ସରକାରଙ୍କୁ ଅନୁରୋଧ କରୁଛୁ ଯେ ଏଇ ଦୁଇଟା ଫ୍ୟାମିଲିକୁ କ'ଣ ସିମ୍ପାଥି ଟିକେ ଇଏ କରିକି ଦେଲେ ସେମାନେ ତାଙ୍କର ଜୀବନଯାପନ ସୁରୁଖୁରୁରେ କରିବେ ଏବଂ ଗାଡ଼ି ଘୋଡ଼ା ବନେଇବେ, ଇଏ କରିବେ, ଚଳିବେ। ଆମର ଡିମାଣ୍ଡ ସେଇଆ। ତାକୁ ଉଚିତ ଯେମିତି ଇଏ ଦିଆଯାଉ, ନ୍ୟାୟ ଦିଆଯାଉ, ନ୍ୟାୟ ବିଚାର କରାଯାଉ। ଯୋଉ ପିଲା ମରିଲା, ଜଣେ ମୋର ଭାଇ, ଜଣେ ମୋର ବଡ଼ ଭାଇର ପୁଅ, ପୁତୁରା। କିନ୍ତୁ ସରକାର ସବୁ ବନ୍ଦ କରୁଛି, କାହିଁ ଦାରୁ ବନ୍ଦ କରୁନି? କ'ଣ ପାଇଁ? ସରକାର କ'ଣ ପଇସା ଖାଉଛି ନା କ'ଣ? ଲକଡାଉନରେ ପାନ ଦୋକାନ, ସବୁ ରାସନ ଦୋକାନ ବନ୍ଦ ହେଇଯିବ, କିନ୍ତୁ ଦାରୁ କାଉଣ୍ଟର ଖୋଲା ରହିବ। ଲକଡାଉନରେ କାଉଣ୍ଟର ଖୋଲା ରହିବ, ଏଇଟା ସରକାରର ନିୟମ। ମାସ୍କ ନ ଲଗେଇଲେ 500 ଟଙ୍କା ଫାଇନ୍ ନେଉଛି ସରକାର। ସରକାରର ଆଖି ନାହିଁ କି? ଦେଖିପାରୁନି ସରକାର? ଘୁଷଖିଆ ସରକାର ପଡ଼ିଛି ଏଠି। ଟଙ୍କା କିଲୋ ଚାଉଳ ଦେଲେ ବୋଲୁଛି, ମୁଁ ବହୁତ ଦେଲି ଶଳା, ମଣିଷ ଜୀବନ ଯାଉଛି। ଧରି ଆଣ ସରକାରକୁ, ମୁଁ ଜୁତାରେ ମାରିବି। କାଉଣ୍ଟର ଖୋଲା ରହିବ ଲକଡାଉନରେ ବି। ସାର୍, ଦାରୁ ସେତେବେଳେ 500 ଟଙ୍କା ଥିଲେ 1000 ଟଙ୍କା ଲଗାଉଛି, ତା ଫ୍ୟାସିଲିଟି ପାଇଁ ସେଟା। ମୋଦି କ'ଣ ଏଇଟା ଦେଖୁଛି? ଟୋଟାଲ।